ມື້ນີ້ກະຊິພາມາເຮັດໂຢເກີດເນື້ອນຽນໆ ເອົາໄວ້ກິນກັນເນາະ. ອັນດັບແລກເຮົາກະຫານົມໄຂມັນເຕັມ ແລ້ວກະໂຢເກີດລົດທຳມະຊາດຂອງອັນຍີ່ຫໍ້ໃດກະໄດ້ ແລ້ວກະເອົານົມມາຕັ້ງໄຟ. ເຮົາຊິຕົ້ມໃຊ້ໄຟກາງຄ່ອນໄປທາງອ່ອນ. ຢ່າຕົ້ມໃຫ້ມັນເດືອດເດີ້, ຕົ້ມພໍມັນອຸ່ນໆ, ລອງເອົານິ້ວຈິ້ມເບິ່ງ ຖືວ່າເປັນອັນໃຊ້ໄດ້. ຖ້າຕົ້ມມັນຮ້ອນແຮງ ເຮົາກໍພັກໄວ້ສາກ່ອນ. ພໍມັນອຸ່ນໃຊ້ໄດ້ແລ້ວ ເຮົາກະເອົາຫົວເຊື້ອໂຢເກີດລົດທຳມະຊາດໃສ່ຈັກສອງບ່ວງ ຫຼືຊິໃສ່ໝົດຖ້ວຍເລີຍກະໄດ້ ແລ້ວແຕ່ຜູ້ມັກ, ແຕ່ວ່າກະເປັນຄືກັນ ເຄີຍເຮັດເບິ່ງແລ້ວ. ຄົນຫົວເຊື້ອໃຫ້ມັນລະລາຍ ໃຫ້ມັນເຂົ້າກັນ ແລ້ວເຮົາກະເທລົງໃນພາຊະນະທີ່ເຮົາຕຽມໄວ້. ພາຊະນະກະຂ້າເຊື້ອ ລວກນ້ຳຮ້ອນ ແລ້ວກະເຊັດໃຫ້ແຫ້ງ. ຕອນເທນົມລົງ ມັນຊິເກີດຟອງ ໃຫ້ເຮົາໃຊ້ຊ້ອນຕັກອອກໃຫ້ໝົດ ເພາະວ່າຊິເຮັດໃຫ້ອັນເນື້ອໂຢເກີດເຮົາບໍ່ນຽນ. ຖ້າເຮົາຕັກອອກນີ້ ເນື້ອມັນຊິນຽນຂຶ້ນ. ປິດຝາ ຫາຜ້າຄຸມເກັບໄວ້ໃນທີ່ມືດປະມານ 8 ຊົ່ວໂມງ ຫຼືວ່າຂີ້ຄ້ານນັບກະເຮັດມື້ນີ້ຕອນແລງ ກະມື້ອື່ນເຊົ້າກະກິນໄດ້ເລີຍ. ອັນນີ້ກະເປັນເນື້ອໂຢເກີດທີ່ເຮົາເຮັດໄວ້ຂ້າມໜຶ່ງຄືນ ເນື້ອມັນນຽນຄັກໆ. ເຮົາສາມາດເອົາໂຢເກີດໂຕນີ້ເອົາໄວ້ເປັນຫົວເຊື້ອເຮັດໂຢເກີດໃນລອບຖັດໄປໄດ້ເລີຍ ໂດຍທີ່ເຮົາບໍ່ຕ້ອງໄປຫາຊື້ຫົວເຊື້ອໃໝ່ອີກແລ້ວ. ອະລ່ອຍແຊບໆ ຈຸບໆ.